ສະຫວັດດີຄັບພີ່ນ້ອງຄັບ ສະຫວັດດີພີ່ນ້ອງໝົດສູ່ຄູ່ສູ່ຄົນ ສູ່ໝ່ອງສູ່ບ່ອນກັນເດີພີ່ນ້ອງເດີ ມາສະຫວັດດີກັນ. ວັນນີ້ກໍວັນທີ 30 ເນາະ ຕຸລາຄົມ 2568 ພີ່ນ້ອງ. ນີ້ກໍໃກ້ຈະສິ້ນປີມາແລ້ວ ອີກ 2 ເດືອນກໍສິ້ນປີແລ້ວຮະ. ພາໃຫ້ທຸກຄົນມາເບິ່ງມາຊົມຕະຫຼາດນະ ຕະຫຼາດແຫ່ງໜຶ່ງນະຮະ. ບັນຍາກາດຕະຫຼາດໜຶ່ງໂດນພາຍຸເຂົ້າເມື່ອເດືອນທີ່ແລ້ວນະ. ພາພີ່ພານ້ອງມາເບິ່ງພີ່ນ້ອງເອີຍ. ພາຍຸເດືອນທີ່ແລ້ວມັນແຮງຂະໜາດນັ້ນ ມັນແຮງຄັກພີ່ນ້ອງ. ໃຫ້ພີ່ໃຫ້ນ້ອງເບິ່ງເດີ ນີ້ບັນຍາກາດນະ ຂະໜາດວັນທີ 30 ນີ້ ຝົນຍັງຕົກລິນເສີຍເລີຍ. ບັນຍາກາດພີ່ນ້ອງ ເຂົ້າມາໃນຕະຫຼາດ ຖ້າເປັນເມື່ອກ່ອນ ເຂົ້າມາຈະເຫັນເສື້ອຜ້າເນາະ ກາງກົງກາງເກງ. ພໍເຂົ້າມາປຶບ ຄືເໝືອນພີ່ນ້ອງເຫັນນີ້ລະຄັບຜົມ ນີ້ລະພີ່ນ້ອງເອີຍ. ອັນນີ້ບໍ່ແມ່ນເພິ່ນເຮັດປັບປຸງເດ້ພີ່ນ້ອງ ອັນນີ້ຄືພາຍຸຖະຫຼົ່ມ ພາຍຸມັນແຮງເກີນເມື່ອຕົ້ນເດືອນ ນີ້ຈະສິ້ນເດືອນແລ້ວ ເພິ່ນກໍເລີ່ມທຳແລ້ວນີ້ເດີ ເຮັດແລ້ວນີ້ກໍພໍ່ຄ້າຊາວຂາຍກໍໄດ້ອອກມາຄ້າຂາຍກັນຢູ່ຂ້າງນອກຄືເກົ່າແລ້ວຄັບພີ່ນ້ອງ. ບັນຍາກາດຕະຫຼາດນີ້ເຮັດເສັດແລ້ວຝັ່ງນັ້ນນະ ແຕ່ຝັ່ງນີ້ເພິ່ນກໍເຮັດແລ້ວ ນີ້ກໍເຂົ້າມາເນາະ ພາຍຸມັນກໍຮຸນແຮງເກີນນະ ຍັງບໍ່ຈົບບໍ່ສິ້ນຢູ່ນີ້ ຂະໜາດຈະສິ້ນປີຈະເຂົ້າໜ້າໜາວນີ້ ຝົນຍັງຕົກຢູ່ເລີຍພີ່ນ້ອງ. ນີ້ຮ້ານຄ້າຮ້ານຂາຍນີ້ເລະຕຸ້ມເປະໝົດເລີຍ ຍ້າຍໄປຢູ່ຄົນລະທີ່ລະທາງເລີຍ. ໃຫ້ເບິ່ງ ອັນນີ້ຄືບັນຍາກາດນະ ຕະຫຼາດ ໃຫ້ເບິ່ງວ່າຕະຫຼາດ ເບິ່ງເອົາພີ່ນ້ອງ ມັນຝົນຕົກ ເວລາຕອນປະມານສັກຕີ 3 ຕີ 4 ນີ້ ຊ່ວງນີ້ນະ ບໍ່ແມ່ນຊ່ວງທີ່ຂາຍຂອງ ຊ່ວງຂາຍຂອງ ໂອ້ຍ ຄົນອົນລະໝານກັນຄັກເນາະ ເພາະວ່າເປັນຊ່ວງຕອນກາງຄືນ. ບັນຍາກາດໃຫ້ພີ່ໃຫ້ນ້ອງເບິ່ງເນາະ ອັນນີ້ຄືຮ້ານຄ້າ ເລະກັນໝົດເລີຍນີ້ພີ່ນ້ອງຮະ ເລະອອກໄປຢູ່ຄົນລະທີ່ລະທາງກັນໝົດກ່ອນຊ່ວງນີ້ ມັນຮຸນແຮງ. ນີ້ຝັ່ງນີ້ເພິ່ນກໍເຮັດ ເລັ່ງມືເຮັດເນາະ ເສັດແລ້ວ ຝັ່ງນີ້ເຄິ່ງແລ້ວນີ້ ຮ້ານຂອງຮ້ານຄ້າ ຮ້ານກັບເຂົ້າກໍເລີ່ມອອກມາແລ້ວ ເລີ່ມທຳຄວາມສະອາດແລ້ວ. ຄືນີ້ລະ ອັນນີ້ເຮັດໃໝ່ໝົດແລ້ວ ອີກອາທິດໜ້າເພິ່ນກໍຊິມາເຮັດຕອງຝັ່ງນີ້ແລ້ວເດ້ນີ້. ຖ້າຝັ່ງນີ້ແລ້ວກໍ ຜູ້ຄົນກໍອອກມາຄ້າຂາຍໄດ້ຮ້ານເດີມຂອງໃຜຂອງມັນເນາະພີ່ນ້ອງເນາະ. ນີ້ແຫຼະບັນຍາກາດພີ່ນ້ອງ ມາຖ່າຍໃຫ້ເບິ່ງ ໃຫ້ເບິ່ງ. ເອົາລະເນາະຄັບເນາະ ຈັ່ງໃດກໍຝາກກົດໄລກົດຕິດຕາມໃຫ້ກັນແດ່ເດີຄັບ ມາຖ່າຍໃຫ້ເບິ່ງສ່ຳນີ້ເນາະ. ສະຫວັດດີ ສະບາຍດີຄັບ.